बानुया गजा ना मुंडा भाषा से कही जेहेतु से ऑफिसर्स बुझी पारिनी तो ये आइदर जानी शुणी बुझी न तेणु से बाध्य से डेड बॉडी को लेकिन पहुंची यहाँ केवल गोटे कथा नुहे ये निश्चित भाव गोटे सभ्य समाज को ये निंदित करिछि अपमानित करिछि ओडिशा केवल भारतवर्ष नुहे विश्व दरबार में एभली घटना विरोध तेणु आमे ताको निंदा करुचु खंडन करुचु जो माने एतिर अपराधी निश्चित भाव आईनगत कार्यानुष्ठान होबार आवश्यकता अछि तांको गिरफ्त करा जाऊ। आज जेतबेले सारा ओडिशा आम स्वाभिमान प्रतीक उत्कल गौरव मधुसूदन दास 178तम जयंती पालन करुछि सेतबेले जहाँ मीडिया रे प्रकाशित होइछि गला पर दिन जो घटना आज जो प्रकाशित होइछि काली रो घटना एवं सेथिरे जो दृश्य जे जने भौणी कंकाल नहीं पहुंचला भाई ये जो हृदय विदारक अभावनीय दृश्य आज सभ्य समाज रे सभ्य जगत रे बैंक को जड़े जीतू माझी तार भौणीर जे कलरा तार मृत्यु पर तार जिते से देह खराब हो पड़ा से बैंक को तार जो 20,000 ऊर्ध्व टंका डिपोजिट थिला से माने होउछंती एरेंडे पंचायत रो दियामाली गाँव रईबू मुंडा होची बड़ भाई कलरा मुंडा होची भौणी मझियाणी एवं जीतू मुंडा होची सान भाई किसी दिन तले रईबू मुंडार किसी मास तले मृत्यु होईची एवं ये दी भाई से माने किसी किसी पैसा तांकर संचय भौणी खाता रे रखी दियंत से भौणी ढेंकानाल बाहा थिला एवं तार से स्वामी परित्यक्ता महिला 10-12 वर्ष हम प्राय जहाँ प्राथमिक जहाँ आसी खबर से घरे आसी रोला ता निज घरे तार जो देह खराब है 2-3 मास तले 4 मास तले ताकू टंका से जो डिपोजिट आनिकी खर्च करने ता भाई दौड़िला सान भाई बैंक रे नोमिनी बड़ भाई थिला बड़ भाई मृत्यु पर हुए तो चेंज होनी किंतु बैंक वाला ताकू एते संवेदनहीन हेले एवं एडमिनिस्ट्रेशन ठू नहीं पिला टू पोस्ट से बिचरा दौड़िला तार मुंडारी भाषा रे एवं लोकों पाखरे अधिकारी पाखरे पहुंचला किंतु ताकू जड़े बैंक अधिकारी जहाँ खबर आपण मीडिया रे आपण मानकर प्रकाशित होइछि ताकू उपहास कले जे तुम्हें से केवल निजे आसिले नहीं पार तेणु ता मुंडे पशिला एवं से जो पोती देता परंपरा अनुजाई तार कंकाल को भौणी धरी निजे आनिक हाजर करेला बैंक तेणु ये लोकंकर सरकार कहूथवा सरकार एवं केउंझर जिला निजे मुख्यमंत्री से होउछन्ति आदिवासी नेता ओडिशार नेता आज मुख्यमंत्री एवं से जिले रे ये अभावनीय पाटना कन्स्टिट्युएन्सी रे ये अभावनीय घटना घटी लज्जाजनक घटना घटी एवं सेठी सारा देश रे मुंड आज तलू ओडिशा रे होइछि स्थिति अच्छी आम बैंकिंग व्यवस्था रे गला सरकार बेले उन्नति प्राय 2000 पंचायत रे तबले बैंक सुविधा नथिला ताकू किभली भाव में पहुंचब से इंफ्रास्ट्रक्चर मिनिमम केमती दि जाई परिबो 200 कोटी टंका प्रावधान करा जायतला तले ऑल इंडिया रे बैंकिंग डेंसिटी रे ओडिशा स्थिति की आनी जिबा पई उद्यम करा जायतला एवं आज किंतु तार फंक्शनिंग 2 वर्ष हम एवं एभली भाव में जोटी लोकों के सेवा पई ता पहुंच हो पारिनी एवं संवेदनहीनता एटा देखा जाउची तार गाँ ठू 4 किलोमीटर दूर रे पाखापाखि मल्लीपसी ओडिशा ग्राम्य बैंक सेठी ताकू बारंबार फेराद हवा जोगु एवं अधिकारी मानक पाखे फेराद हवा सत्वे तार कौन सुफल मिलानी बोली एभली अभावनीय दृश्य आज आमको देखा मिलूँ जो गोटे
କଙ୍କାଳ ଧରିକି ଶବ ପୋତି ହେଇଥିଲା ଏବଂ ତାକୁ କିଏ ଉପସ୍ଥିତ କଲା ଯେ ସେ ନିଜେ ନ ଆଇଲେ ଟଙ୍କା ପାଇପାରିବ ନାହିଁ। ତେଣୁ ସେ ବିଚରା ଆଣିକିରି ତା ପାଖରେ ପହଞ୍ଚିଗଲା। ତେଣୁ ଏଇ ଘଟଣାର ଅନୁଧ୍ୟାନ କରିବା ପାଇଁ ଗ୍ରାଉଣ୍ଡର ଆହୁରି ରିପୋର୍ଟକୁ ଆଣିବା ପାଇଁ ଯାହା ମିଡିଆରେ ପ୍ରକାଶିତ ହେଇଛି, ଆମର ପ୍ରିୟ ନେତା ସଭାପତି ଗୋଟେ କମିଟି ଅନୁମୋଦନ କରିଛନ୍ତି ଶ୍ରୀ ବଦ୍ରି ପାତ୍ରଙ୍କ ନେତୃତ୍ୱରେ। ଶ୍ରୀ ଅଭିମନ୍ୟୁ ସେଠୀ ବିଧାୟକ ଏବଂ ଶ୍ରୀ ଚକ୍ରବର୍ତ୍ତୀ ଆମର ଯେ ଜିଲ୍ଲା ସଭାପତି ଏବଂ ପାଟନାର ଯିଏ ପୂର୍ବ ବିଧାୟକ ଯିଏ ସେ ସ୍ଥାନୀୟ ବିଧାୟକ ଶ୍ରୀ ନାୟକ ତାଙ୍କରି ଏବଂ ଲୋକାଲ ଅନ୍ୟମାନେ ଯାଇକରି ସେଠି ପହଞ୍ଚି ଏବଂ ତାର ଫ୍ୟାକ୍ଟ ଆସେଟନ କରି ଏବଂ ରିପୋର୍ଟ ଦେବେ ସଭାପତିଙ୍କୁ। ଏ କଥା କୁହାଯାଇଛି ଏବଂ ମୂଳ କଥା ଆମର ଉତ୍ଥାପିତ କରିବାର କଥା ଯେ ଏଇଭଳି ସମ୍ବେଦନହୀନ ଘଟଣା ଆଜି କେଉଁଝରରେ ଘଟିବା ପ୍ରତ୍ୟେକ ବ୍ୟକ୍ତିକୁ, ଚିନ୍ତାଶୀଳ ବ୍ୟକ୍ତିଙ୍କୁ ନିଶ୍ଚିତ ଭାବରେ ପ୍ରତ୍ୟେକ ନାଗରିକଙ୍କୁ ବ୍ୟଥିତ କରିବ ଏବଂ ବିଶେଷ କରି ଆଦିବାସୀ ମାନେ ଆମ ଜନଜୀବନର ଯେଉଁମାନେ 1/4 ସେମାନେ ଏଇଭଳି ବିଭିନ୍ନ କ୍ଷେତ୍ରରେ, ଭତ୍ତା କ୍ଷେତ୍ରରେ, ସାମାଜିକ କ୍ଷେତ୍ରରେ ଆମେ ଦେଖିବା ଯେଉଁ ଗୁଡ଼ିକ ଦିଆଯାଉଥିଲା, କ'ଣ କହିଛନ୍ତି ସରକାର, କ'ଣ ନ କଲେ ସେ ତ ଆଉ ଗୋଟେ ଦିଗ। କିନ୍ତୁ ଲୋକମାନେ ଆଜି ଭତ୍ତା ପାଇବା ପାଇଁ ମଧ୍ୟ ପାଖ ବ୍ୟାଙ୍କକୁ ଦୌଡ଼ିବା ପାଇଁ ଯେଉଁମାନେ ଚଳତ ଶକ୍ତିହୀନ, ବିଶେଷ କରି ଯେଉଁମାନେ ବୟସ୍କା ଯେଉଁମାନେ ତାଙ୍କ ଟିପ ଚିହ୍ନ ବି ମେଡିକାଲ ରିପୋର୍ଟ କହୁଛି ଯେ ସେମାନେ ଟିପ ଚିହ୍ନ ଦେବା ପାଇଁ ବି ଅକ୍ଷମ ଅଛନ୍ତି, ସେମାନେ ଆଜି ହଇରାଣ ହରକତ ଆମ ସାମାଜିକ କ୍ଷେତ୍ରରେ ଯେଉଁ ଭତ୍ତା ତାର ନ୍ୟାୟ ପାଇପାରୁନାହାନ୍ତି। ତେଣୁ ସରକାର ଏ ଘଟଣାଟାକୁ, ଏ ଯେଉଁ ଘଟଣା ହେଲା କେଉଁଝରରେ ପାଟନାରେ ଏଣ୍ଡ୍ରେଇ ଗ୍ରାମର ଯେଉଁ ଘଟଣା ଧ୍ୟାନ ପଡ଼ିଲ, ତାକୁ ଇଏ ଗୋଟେ ସିଙ୍ଗୁଲାର ଇଭେଣ୍ଟ ନୁହେଁ, ଇଏ ଏକ୍ସପୋଜ କରୁଛି ଯେ ଆଦିବାସୀ ମାନଙ୍କ ପ୍ରତି, ଯେଉଁମାନେ ସମାଜରେ ତଳେ ଅଛନ୍ତି, ଯେଉଁମାନଙ୍କର କମ୍ୟୁନିକେସନ ସେମାନଙ୍କ ପ୍ରତି ଠିକଣା ଭାବରେ ନ କରାଯାଇ ତାଙ୍କୁ ସମ୍ବେଦନହୀନ ଗୋଟେ ଓଡ଼ିଶା ଗ୍ରାମ୍ୟ ବ୍ୟାଙ୍କ ତାକୁ କରିଛି ଏବଂ ଅନ୍ୟ ଅଧିକାରୀମାନେ ଉଦାସୀନ ସେଥିପାଇଁ ରହିଛନ୍ତି ଏବଂ ତାକୁ ଅଣଦେଖା କରିବାରୁ ଏ ଅଭାବନୀୟ ଘଟଣା ଘଟିଛି। ତେଣୁ ବିଜୁ ଜନତା ଦଳ ଏହାର ନିନ୍ଦା କରୁଛି ଏବଂ ଏକୁ ସ୍ପରାଡିକ ଘଟଣା ଗୋଟିଏ ନକରି ଏ ଘଟଣାରେ ଯିଏ ଦୋଷୀ, ଯିଏ ଅଧିକାରୀ ତାଙ୍କୁ ତୁରନ୍ତ ଗିରଫ କରିବା ସହିତ ସାରା ଓଡ଼ିଶାରେ ଏଇଭଳିଆ ଯେଉଁଠି ଅଭାବନୀୟ କାଣ୍ଡ ହେଉଛି ଏବଂ ଯେଉଁ ସିଷ୍ଟମକୁ ଷ୍ଟ୍ରିମଲାଇନ୍ କରିବା, ସମ୍ବେଦନଶୀଳ ହେବା, ସାଧାରଣ ସାମାଜିକ ଭତ୍ତା ଠାରୁ ଆରମ୍ଭ କରି ବିଭିନ୍ନ କାର୍ଯ୍ୟକ୍ରମରେ ଗରିବ ଲୋକଙ୍କୁ, ଆଦିବାସୀ ଲୋକଙ୍କୁ ନ୍ୟାୟ ମିଳିବା, ଦଳିତଙ୍କୁ ନ୍ୟାୟ ମିଳିବା, ସମାଜର ଯେଉଁମାନେ ନିମ୍ନ ବର୍ଗର ଅଛନ୍ତି ସେମାନେ ହକ୍ ପାଇବା, ନ୍ୟାୟ ପାଇବା, ସୋଶାଲ ରେସ୍ପନ୍ସିବିଲିଟି ଅଛି, ତାକୁ ସରକାର ପାଳନ କରିବା ପାଇଁ କେବଳ କଥା ନୁହେଁ, ଲୋକଙ୍କୁ ସରକାର କହିଲେ ହେବନି, ତାକୁ ସେମାନେ ଉଚ୍ଚାରଣ ନୁହେଁ ଆଚରଣରେ ଦେଖାନ୍ତି, ଏ ଦାବି କରୁଛି ବିଜୁ ଜନତା ଦଳ। ଘଟଣା ଘଟିଛି କେଉଁଝର ଜିଲ୍ଲାରେ, ସେ ବାବଦରେ ଆମ ଦଳର ନେତା ଶ୍ରୀଯୁକ୍ତ ମିଶ୍ର ପ୍ରାଞ୍ଜଳ ଭାବରେ ଆପଣମାନଙ୍କୁ କହିସାରିଛନ୍ତି, ମୋର ସେଥିରେ ବିଶେଷ କିଛି କହିବାର ନାହିଁ। କିନ୍ତୁ ମୁଁ ଖାଲି ଏଇଠି ଗୋଟେ କଥା କହିବାକୁ ଚାହେଁ, ମୋହନ ବାବୁ ମୁଖ୍ୟମନ୍ତ୍ରୀ ହେଲା ପରେ ଓଡ଼ିଶାର ଲୋକଙ୍କର ଏବଂ ବିଶେଷ ଭାବେ ଆଦିବାସୀ ମାନଙ୍କର ଯେଉଁ ଆଶା, ଯେଉଁ ଉଦ୍ଦୀପନା, ଯେଉଁ ବିଶ୍ୱାସ ଥିଲା, ଆଜି ନିଶ୍ଚିତ ଭାବେ କୋଉଠି ନା କୋଉଠି ସେଟା ଧୂଳିସାତ ହେଇଯାଇଛି। ଆଜି ବିସ୍ତୃତ ଭାବରେ ଦେବବାବୁ କହିଛନ୍ତି ଯେ କିପରି ଭାବରେ କୋଉ ପରିସ୍ଥିତିରେ ସେ ଆଦିବାସୀ ମୁଣ୍ଡା ପରିବାରର ଭାଇଟି ତା ଭଉଣୀର ଡେଡ୍ ବଡି ନେଇକି ବ୍ୟାଙ୍କରେ ପହଞ୍ଚିଲା ଏବଂ ସେ ଯେତେବେଳେ ବାରମ୍ବାର ଯାଇଛି, ଦୌଡ଼ିଛି, କଥା ହେଇଛି, ଅଫିସର୍ସ ମାନେ ତାକୁ ଠିକ ଭାବରେ ରେସ୍ପଣ୍ଡ କରିନାହାନ୍ତି। ଆମେ ସେଥିପାଇଁ ବିଭିନ୍ନ ସମୟରେ ସବୁବେଳେ ଆଦିବାସୀ ଅଧିକାରକୁ ନେଇକରି ଆମ ନେତା ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ବାବୁ ସବୁବେଳେ ଆଦିବାସୀମାନଙ୍କୁ ପ୍ରାଧାନ୍ୟ ଦେଇ ଆସିଛନ୍ତି, ଆଜି ବି ଦେଉଛନ୍ତି। ସେଥିପାଇଁ ସେତେବେଳେ ସେ କହିଥିଲେ ଆଦିବାସୀଙ୍କ ନିଜସ୍ୱ ଭାଷା ଅଛି, ତାକୁ ଯୋଉ ଜାଗାରେ ଆଡିଭାଇଡ କୋରାପୁଟଠୁ ନେଇକରି ସୁନ୍ଦରଗଡ଼ଠୁ ନେଇ ମୟୂରଭଞ୍ଜ ପର୍ଯ୍ୟନ୍ତ
कंधमाल जो जो जगार जो जो सेक्टर आदिवासी मान ନିଜସ୍ୱ ଜାଗା ଅଛି ସେ ଭାଷାଟାକୁ ମଧ୍ୟ ପ୍ରାଧାନ୍ୟ ଦେବାର ଆବଶ୍ୟକତା ଅଛି। ତ ସେଠି ସେ ଭାଷାରେ କହିଛି ଯେ ମୋ ଭଉଣୀ ନାହିଁ ମରିଯାଇଛି, ବାନୁଇଆ ଗଜା ନାହିଁ ମୁଣ୍ଡା ଭାଷାରେ ସେ କହିଛି। ଯେହେତୁ ସେ ଅଫିସର୍ସ ବୁଝିପାରିନି ତେଣୁ ଇଏ ଆଇଦର ଜାଣିଶୁଣି ବୁଝି ନଥିବ, ତେଣୁ ସେତେବେଳେ ସେ ବାଧ୍ୟ ହେଇଛି ସେ ଡେଡ୍ ବଡିକୁ ନେଇକି ସେଠି ପହଞ୍ଚିଛି। এটা কেবল গোটে কথা নুহে, ইয়ে নিশ্চিত ভাবে গোটে সভ্য সমাজকে ইয়ে নিন্দিত করেছি, অপমানিত করেছি। ওড়িশা কেবল ভারতবর্ষের নুহে বিশ্ব দরবারে এভাবে ঘটনা বিরোধ। তেণু আমি তাকে নিন্দা করুছু, খণ্ডন করুছু। যে এতে অপরাধী নিশ্চিত ভাবে আইনগত কার্যানুষ্ঠান হবার আবশ্যকতা আছে, তাকে গিরফ করা যাও। এবং আউ গোটে কথা মু কহিବାକୁ চাহে, খালি এটি নুহে ক্রমাগত ভাবে এই সরকার আসলা পরে আদিবাসীଙ୍କ উপরে অত্যাচার বঢ়ি চালিছে। ଏବେ ରିସେଣ୍ଟ ସିଜିମାଳିରେ ଆଦିବାସୀଙ୍କ ଉପରେ ଅତ୍ୟାଚାର ଚାଲିଛି। ରାତି ଅଧରେ ବନ୍ଧୁକ ଫୁଟେଇକି ଆତଙ୍କିତ କରିକି ସେଠୁ ତାଙ୍କୁ ଖେଳିବାର ବ୍ୟବସ୍ଥା କରାହେଉଛି। ଇଏ କିଛି ଦିନ ତଳେ ସୁନ୍ଦରଗଡ଼ ଜିଲ୍ଲାର ଆପଣଙ୍କର ଇତୋ ଏକା ତାଙ୍କୁ ବୁଲଡୋଜର ଲଗେଇକିରି ଜେସିବି ଲଗେଇକି ତାକୁ ମାରି ଦିଆଗଲା। ମୟୂରଭଞ୍ଜ ଜିଲ୍ଲାର 2 ମାସ ଭିତରେ ଗୋଟେ ଜାଗାରେ ବହଳଦାରେ, ମୟୂରଭଞ୍ଜ ଜିଲ୍ଲାର ବହଳଦାରେ ଗୋଟେ ଆଦିବାସୀ ଝିଅ ଉପରେ ଅତ୍ୟାଚାର ହେଲା। ଯେତେ ପ୍ରୋଟେଷ୍ଟ କଲେ, ଗଣତାନ୍ତ୍ରିକ ଢଙ୍ଗରେ ପ୍ରୋଟେଷ୍ଟ କଲେ, ସେଥିରେ 14 ଜଣ ପୁଅ ଝିଅଙ୍କୁ निर्दोष आदिवासी मान को जेल में पुरे दिया गला, बंद करागला। लोक तीव्र प्रतिवाद है, लोक शतपुत भाव आसिले। एवं यही 15 दिन तले गोटे कन्या आश्रम रे राजगुनपुर ब्लॉक कन्या आश्रम आश्रम स्कूल, कन्या आश्रम आश्रम स्कूल रे आदिवासी पिला 150 आदिवासी पिला अखाद्य खाई विषयुक्त खाद्य खाई आपण मन सब न्यूज कवर करथिला। विषयुक्त खाद्य खाई 150टा पिला मेडिकल रे पड़ले, बारिपदा मेडिकल एवं पीआरएम मेडिकल डिस्ट्रिक्ट हेडक्वार्टर हॉस्पिटल। सेठी गोटे बेसरा रूपाली बेसरा बोली गोटे झील डेथ होता। से दिन सरकार हल्का भाव में नहीं 7 लाख टंका देवार घोषणा कले। एवं ये मुझे चाहे से कौन चाहते सरकार, आदिवासी मुख्यमंत्री आदिवासी मान को भाव देखा चाहते जब कटक मेडिकल रे गलती निआ लगी आईसीयू रे लोक मरी जाती, 25 लाख टंका आदिवासी झील बोले तुम 7 लाख टंका देखिए खसी जबार व्यवस्था कर ये कथा हो पार ना। एवं एवं आप देखिए आंडीभाई कोरापुट रे 2टा आदिवासी पिला हॉस्टेल ठाई जो मानसिक निर्यातना हो कि कौन होती से पिला 2टा मरी जाती। ये घटना क्रमागत भाव में आदिवासी मान सर्वोपरि समस्त भाव में होची। ये जो घटना घटी केउंझर जिले में आदिवासी केवल नुहे, यहाँ मयूरभंज नुहे, सुंदरगढ़ नुहे, संबलपुर नुहे, ट्राइबल इलाका नुहे, सारा ओडिशा नुहे, सारा भारतवर्ष गोटे मनुष्य समाज प्रति गोटे कलंकित अध्याय। तेणु जो मैंने ए संपृक्त अच्छा गिरफ करने दृष्टांतमूलक कार्य करने दाबी करुँ, गिरफ करने दाबी करुँ।